າດແລ້ວພີ່ນ້ອງເນາະ ຊິມາສົງທາດອີ່ແມ່. ສະບາຍດີ. ມາກັບໃບເຕີຍກັບພອນ. ອີ່ພໍ່ລົງຄອງແລ້ວພີ່ນ້ອງ ໄປກິນເຂົ້າຄອງ ບໍ່ໄດ້ໂທນັດເພິ່ນໄວ້ ຄິດວ່າເພິ່ນຊິຢູ່ບ້ານແມ່. ນີ້ທາດແມ່ບອຍພີ່ນ້ອງ ຊື່ນ້ອຍເນາະ. ແມ່ບອຍນະຊື່ນ້ອຍພີ່ນ້ອງ. ຊື່ຈິງນະ ສີສຸພັນ. ເສຍວັນຄານ. ລູກຫຼານມາຫາເດີແມ່ເອີຍ. ມື້ວານນີ້ບອຍຝັນແມ່ນ້ອງ ຝັນເຫັນເພິ່ນເນາະ ຝັນວ່າໄດ້ມາຫາເພິ່ນ ກັບມາຫາເພິ່ນຢູ່ບ້ານຊີ້ນະ. ເພິ່ນກໍຍິ້ມເປີຍໆ ພາລູກພາຫຼານມາຫາແມ່ແດ່ເດີ ອີ່ຫຍັງເພິ່ນເວົ້າແນວນັ້ນນະພີ່ນ້ອງເນາະ. ບອຍກໍເລີຍມາມື້ນີ້ເນາະ. ສົງໄສຢາກໃຫ້ລູກມາຫາລະ. ປີໃໝ່ເນາະ ປີໃໝ່ສົງການກະມາສົງທຸກປີເນາະ. ສົງແລ້ວກະຊິໄປສົງອັນອີ່ແມ່ໃຫຍ່ເນາະ. ບອຍມາບ້ານ ບອຍກໍມາແວ່ຢູ່ພີ່ນ້ອງເນາະ ມາແວ່ຫຼິ້ນນຳເພິ່ນຢູ່. ນ້ຳເບິດປານະ ຈັບເຕີຍ ດຽວເອົາໄປຊິສົງກ່ອນພີ່ນ້ອງເນາະ. ແມ່ລູກມາຫາແລ້ວໄດ໋ ປີໃໝ່ກະໃຫ້ລູກຫຼານຢູ່ດີມີແຮງເດີ ເບິ່ງແຍງລູກຫຼານເດີ ລ່ຳໃຫ້ລວຍ ລູກຫຼານມາຮອດມາສົ່ງແລ້ວ ຄືເກົ່າ. ຫົດສົງອີ່ແມ່ແລ້ວ ກໍຊິໄປຫົດທາດແມ່ໃຫຍ່ຕໍ່ພີ່ນ້ອງ ມາຢູ່ຕະຫຼອດຢູ່. ເພິ່ນເວົ້າຫຍັງຫຼາຍ ຈົນວ່າຊິໄຫ້ ກະຈັກຊິວ່າແນວໃດເນາະພີ່ນ້ອງ ມີແຕ່ວ່າລູກຫຼານກໍມາຫາເນາະ ບໍ່ໄດ້ລືມບໍ່ໄດ້ຫຍັງ ມາຫາຕະຫຼອດເນາະ ເວລາມາຫຼິ້ນທີ່ກໍມາແວ່ເພິ່ນຕະຫຼອດ. ກໍບໍ່ໄດ້ມີຫຍັງເນາະ ຊິເວົ້າກັບແມ່ກໍມີແຕ່ວ່າ ຖ້າເບິ່ງອັນ ຖ້າເບິ່ງລູກຕະຫຼອດໄປເດີເນາະ ຖ້າເບິ່ງຄວາມສຳເລັດຂອງລູກ ວ່າມື້ໃດລູກຊິປະສົບຄວາມສຳເລັດ. ກະທີ່ເຮົາເຄີຍຝັນກັນໄວ້ເນາະ ຕອນນີ້ລູກກໍໄດ້ລູກແລ້ວ ໄດ້ລູກສາວ ຕາມທີ່ເຮົາຄິດໄວ້. ກໍລູກກໍມີແຕ່ຂໍ ແລ້ວກໍຫວັງວ່າເຮົາຊິໄດ້ພໍ້ກັນອີກເນາະ ເທື່ອ ໝູໃນຄອກກໍ ໝູໃນຄອກເຮົາກໍຕອນນີ້ມີ 24 ໂຕແລ້ວ ໝູແມ່ພັນກໍສາມໂຕເນາະ ກໍຊິຄ່ອຍໆເພີ່ມເລື້ອຍໆ ຂະຫຍາຍຂຶ້ນໄປເລື້ອຍໆ ຕາມທີ່ເຮົາເຄີຍເວົ້າກັນນັ້ນແຫຼະ ອາຊີບທີ່ເຮົາເຄີຍຄິດໄວ້. ປີໃໝ່ປີນີ້ກໍຂໍໃຫ້ມີແຕ່ຄວາມສຸກເນາະ ແລ້ວກໍຂໍໃຫ້ເບິ່ງລູກເບິ່ງຫຼານເນາະ ເບິ່ງແຍງລູກຫຼານຕະຫຼອດໄປເດີແມ່. ມີແຕ່ຖ້າແນມເບິ່ງລູກຫຼານຕອນນັ້ນປະສົບຄວາມສຳເລັດເນາະ ອີກເທື່ອ. ຊິພະຍາຍາມຫາເງິນ ຟ້າວເກັບເງິນ ແລ້ວຊິໃຫ້ປະສົບຄວາມສຳເລັດໄວໆເນາະ ມາຫາອີກ. ດຽວມື້ໜ້າເຮົາຊິມາຫາໃໝ່ເດີແມ່. ດຽວໄປຫົດສົງແມ່ໃຫຍ່ກ່ອນບາດນີ້ ໄປ. ນທາດຂີ້ເຫຍື້ອຕໍ່ພີ່ນ້ອງ. ເມືອກ່ອນເດີແມ່ບັດນີ້ເນາະ. ດຽວຊິເມືອອັນຫົດສົງທາດແມ່ເຖົ້າຕໍ່ພີ່ນ້ອງ ທາດແມ່ໃຫຍ່ເນາະ ເພິ່ນເສຍປີກ່ອນນີ້ເນາະ. ກໍມີແຕ່ຄິດໄວ້ຫັ້ນແຫຼະໃນໃຈວ່າແບບ ເຮົາຄົງຊິໄດ້ພໍ້ກັນອີກເທື່ອນະ ມັນກໍຕ້ອງມີຈັກມື້ເນາະພີ່ນ້ອງ ຖ້າເຮົາຍັງມີບຸນຕໍ່ກັນຫັ້ນນະ ຫຼືວ່າຊາດໜ້າບໍ່ ແຕ່ຊາດໜ້າຄົງບໍ່ມີດອກພີ່ນ້ອງ. ບອຍກໍຄິດໄວ້ມາຕະຫຼອດເດ້ ບໍ່ເຄີຍລືມ. ມີແຕ່ວ່າ ບໍ່ຮູ້ວ່າເປັນບຸນຫຼືກຳພີ່ນ້ອງເນາະ. ບອຍຄິດໄວ້ມາຕະຫຼອດເນາະວ່າໃຫ້ແມ່ມາເກີດນຳ ບອຍກໍໄດ້ລູກຜູ້ຍິງພໍດີເນາະ. ບໍ່ຮູ້ວ່າຊິແມ່ນຫຼືບໍ່ແມ່ນນັ້ນແຫຼະພີ່ນ້ອງເນາະ. ແຕ່ກໍພາວະນາໄວ້ໃນໃຈວ່າໃຫ້ໄດ້ພໍ້ກັນອີກເທື່ອເນາະ. ປະ ເວົ້າຫຼາຍຊິໄຫ້. ເມືອກ່ອນເດີແມ່ ເທື່ອໜ້າຊິມາແວ່ໃໝ່. ຊິໄປຫົດສົງທາດແມ່ໃຫຍ່ຕໍ່ພີ່ນ້ອງ ຢູ່ລຸ່ມພຸ້ນແຫຼະ ຢູ່ໃນຮ່າງນາເຮົາເອງເນາະ. ຮອດແລ້ວພີ່ນ້ອງ ນີ້ບ່ອນຈູດແມ່ໃຫຍ່ເນາະ ບ່ອນຈູດບ່ອນເຜົາເພິ່ນ ເພິ່ນເອົາໃສ່ທາດຢູ່ນາ. ທາດນີ້ກໍເປັນທາດພໍ່ເຖົ້າໃຫຍ່ ພໍ່ເຖົ້າແມ່ເຖົ້າໃຫຍ່ຫັ້ນລະ. ຕອນເພິ່ນເສຍນະ ເພິ່ນວ່າເພິ່ນຢາກຢູ່ນຳແມ່ເພິ່ນ ເພິ່ນວ່າ ເພິ່ນກໍເລີຍໃຫ້ເພິ່ນຢູ່ນຳແມ່ເພິ່ນ. ອັນນີ້ນະເປັນທາດອັນພໍ່ເຖົ້າ ອັນນີ້ທາດແມ່ເຖົ້າພີ່ນ້ອງ ແມ່ເຖົ້າໃຫຍ່ນະ. ເພິ່ນເສຍແຕ່ເຫິງແລ້ວລະ ແຕ່ບອຍຍັງນ້ອຍພຸ້ນ ຕັ້ງແຕ່ເກີດພຸ້ນ. ແລ້ວແມ່ເຖົ້າບອຍເພິ່ນກໍຢາກຢູ່ນຳແມ່ເພິ່ນ ເພິ່ນກໍເລີຍເອົາເພິ່ນໃສ່ນຳກັນເນາະ ທາດນຳກັນ. ລູກຫຼານມາສົ່ງແລ້ວເດີ ພໍ່ແມ່ ແມ່ເຖົ້າພໍ່ເຖົ້າ. ສົງການປີໃໝ່ເນາະ ເທື່ອໜ້າຈັ່ງຊິພາຫຼານມາຫາ. ເຂົາໃສ່ບາດມື້ເຊົ້າບໍ່ເຕີຍ? ສະເພາະເຫັນເຂົາ ເອົາມາໃສ່ມື້ເຊົ້າ ເຕີຍມາໃສ່ບາດມື້ເຊົ້າພີ່ນ້ອງ. ລະວັງນ້ຳເດີ ເຮົານົບບັງໄດ້ນ້ຳໜີບມື ນ້ຳປັກມື. ແມ່ເຖົ້າ ລູກຫຼານມາຫົດມາສົງນະ ຢູ່ດີມີແຮງເນາະ ລ່ຳລວຍເງິນທອງ ເບິ່ງແຍງລູກຫຼານຕະຫຼອດໄປເດີ ຖ້າເບິ່ງຜົນສຳເລັດ ຄວາມສຳເລັດຂອງລູກຂອງຫຼານຕະຫຼອດໄປ. ສາທຸເຖົ້າ ເດີ ເຖົ້າ ລູກຫຼານມາຫົດມາສົງນະ ສົງການປີໃໝ່ ຢູ່ດີມີແຮງ ສິ່ງດີໆ ເບິ່ງແຍງລູກຫຼານໄດ້. ໄປ ແລ້ວແຫຼະພີ່ນ້ອງ ອັນນີ້ເຮົາຊິໄປສົງປູ່ກັບຍ່າບ່າວອອຍເນາະ ຢູ່ອັນດົງບັກມີ້ພຸ້ນ ຢູ່ບ້ານອັນດົງບັກມີ້ເນາະ. ໄປ ຮອດເຮືອນປູ່ກັບຍ່າແລ້ວພີ່ນ້ອງ ຍິ້ມຖ້າເລີຍ. ເຮັດຫຍັງປູ່? ຍ່າລົງວັດ. ຢູ່ກັບໃຜຊະ? ຢູ່ຜູ້ດຽວນີ້. ເຂົາອາດາວອນເດ້ຊະ? ກ່ຽວຫຍ້າໃຫ້ງົວ. ວ່າຊິສູ່ອີພໍ່ອອກມາ ພັດອີພໍ່ລົງຄອງລະ. ລົງຄອງລະ. ຍ່າລົງແຕ່ເຫິງນະສະປູ. ໄປນຳຂອງລາວບໍ? ອັນນີ້ວຽກ ບໍ່ມີຫຍັງ ມາສົ່ງເພິ່ນຊື່ ເຂົ້າຫຍັງເນາະ ໄດ້ຫຼິ້ນນຳປີໃໝ່. ເພິ່ນລົງຫຍັງ ຈະລົງໄປເຮັດພຽນຈັງຫັນບໍ່? ເຮັດນ້ຳອົບນ້ຳຫອມ. ຊິສົງພະມື້ໃດ? ມື້ອື່ນບໍ່? ລົງມື້ນີ້ ເອົາພະລົງມື້ນີ້ ເຂົາຊິສົງມື້ອື່ນແລ້ວຫວາ? ເອີ ຢູ່ໃນວັດນີ້ພີ່ນ້ອງ ຍາດອນລາວວ່າ ຈະເອົາມາໃສ່ບາດ ເຫັນເພິ່ນເວົ້າຢູ່. ພະລົງ ເອົາມື້ມັນແຜ່ກັບພຸ້ນແຫຼະ ລົງໄປສົງພະກໍລົງອັນນີ້ລະ ສົງພະຂຶ້ນມາ ລົງໄດ້ຢູ່ວ່າ ຄັນວ່າເຂົາເຈົ້າຕັ້ງພະ ຢາກຈະໄປ ລົງໄປກະ ໄປ ລົງໄປຈັ່ງ ຍ່າງລົງໄປຈັ່ງຂຶ້ນມາຊະຫາປູ່. ຍ່າງລົງໄປເບິ່ງວັດໄປ ຂຶ້ນມາເລີຍ. ເອີ ຊວນຍ່າຂຶ້ນມາເລີຍໄປ. ບໍ່ແມ່ນ ເຂົາເຈົ້າກຳລັງຊິຂຶ້ນມາ ໄປຍ່າງລົງໄປເບິ່ງ. ສົງພະພ້ອມບໍ່? ພະ ນີ້ພີ່ນ້ອງ ເພິ່ນກຳລັງສ້າງພະໃຫຍ່ຢູ່ເນາະ. ສະໄໝອັນບອຍທຳງານຢູ່ກຸງເທບພີ່ນ້ອງ ເຮັດຜ້າປ່າມາສູ່ປີເນາະ ສະໄໝເຮັດງານພຸ້ນລະ. ກວ່າຊິໄດ້ສ່ຳນີ້ນະພີ່ນ້ອງ ຫຼາຍເນາະ ເຮັດຜ້າປ່າມາເປັນເທົ່າໃດເທື່ອ ຫຼາຍຄົນເຮັດມາຢູ່ເນາະ. ແຕ່ຊ່ວງບອຍອັນທຳງານກັບມາບ້ານສົງການກໍເຮັດຜ້າປ່າມາສູ່ປີເນາະ. ໃຫຍ່ສຸດໃນລາວເລີຍ ເພິ່ນວ່າຊິເຮັດໃຫຍ່ສຸດໃນລາວ ເພິ່ນວ່າສູງສຸດ ທັງສູງທັງໃຫຍ່. ຕອນແລກເພິ່ນເຮັດໃກ້ຊິແລ້ວເດ້ພີ່ນ້ອງ ແຕ່ມັນບໍ່ງາມ ແລ້ວເພິ່ນເຮັດໃໝ່. ເພິ່ນວ່າຢາກໄດ້ໃຫຍ່ ແລ້ວກໍງາມ ສູງທີ່ສຸດໃນລາວ ວ່າຊັ້ນຊະ. ຢູ່ພາກໃຕ້ນະສູງແລ້ວ ແຕ່ເພິ່ນຊິເຮັດສູງກວ່າເນາະ ທັງປາກເຊ ທັງຫຍັງພຸ້ນລະ ທາງໃຕ້ ເພິ່ນວ່າຊິເຮັດສູງແຮງ ກໍເລີຍວ່າໄດ້ເຮັດໃໝ່. ໄປພີ່ນ້ອງ ເຂົ້າໄປເບິ່ງວັດເນາະ ວັດບ້ານປູ່ຍ່າບອຍ ງາມບໍ່ພີ່ນ້ອງ? ນີ້ພະ ຍັງບໍ່ທັນ ຫາກັນແລ້ວແຕ່ຂາ ຂາກໍຍັງບໍ່ທັນແລ້ວ ສ່ຳພະໃຫຍ່. ອໍ ເດັກເຂົາເຈົ້າກຳລັງສົດສົງ. ເອີ ເຮົາມາກໍພໍດີໄດ້ສົງເລີຍ. ບໍ່ໄດ້ຕັ້ງໃຈເຂົ້າວັດກໍເລີຍໃສ່ຖົງ. ຢ່າ ເປັນຫຍັງດອກ ຢູ່ທີ່ໃຈ. ມາ ເພິ່ນກຳລັງສົງພະຢູ່ເນາະ ຫາກໍມາ. ບໍ່ໄດ້ເອົາ ຫັນອີຫຼ້ອຍນ້ອຍມາເບິ່ງ. ບໍ່ໄດ້ພາມາຊ້ຳ. ເອົາມາຫາຍ່າເດີ ອີຫຼ້ອຍນ້ອຍເດີ. ຜູ້ໃດໃຫຍ່ຈັກໜ້ອຍຊິພາມາຫຼິ້ນນຳ. ບໍ່ເມືອບໍ່ ບ້ານຍ່າໜອງບົວ. ແລ້ວແຕ່ ຖາມອີ່ພໍ່ຕິ ມື້ໃດ? ໃຫ້ ຈັກມື້ໃດເພິ່ນ ວັນທີ 14 ນີ້ລະ. ເຮົາເວົ້າວັນທີ 14 ເຂົາ ຮະ? 14 ຊິພາໄປ. ເພິ່ນວ່າເມືອບໍ່ໄດ້ ອີນາງເຕີຍກັບຜົວໃຫ້ຊື້ເຂົ້າ ມັນວ່າຊິໄດ້ເມືອແຕ່ເຮົາແຫຼະ. ເຮົາຂ້າເບິ່ງໝູ ໝູຊິອອກ ໝູເດ້ ມັນວ່າ ໝູເອົາເດ້ ປະເຂົາ ມັນວ່າ ວາງໃຫ້ລູກ. ແມ່ນໆແຫຼະ. ເຮົາກໍຊິໄປ ໂທເອົາໝໍຕຸ້ຍ ໝໍຕຸ້ຍກໍຊິມານັດກັນນີ້ນະ ບໍ່ໄດ້ຊື້ນຳເຂົາ. ຟັງເບິ່ງ ຄັນເຮົາບໍ່ໄດ້ໄປໃສ. ຕົກຄັນໄດເປັນຈັ່ງໃດ ຕົກຄັນໄດ? ຕົກຄັນໄດແລ້ວບໍ່ເຫັນຫ້ອງທີ່ນອນຢູ່ ແພດມາສັກໃຫ້ກັບຫົວຄັນໄດ. ລົ້ມຫງາຍປະຫງ່າງລົງເລີຍບໍ່? ບໍ່ ຮູ້ທີ່ທາງລົງລະແຂນສະຄ້ຳດອກເລາະຢູ່ປາກກັບໄດ ເຂົາເອົານ້ຳມາຫົດເອົາ. ເອີ ໂອ້ຍ ໄປເຮັດແນວໃດຄືຕົກ? ຕົກສອງຂ້າງ. ຍິນແຕ່ອີ່ເຕີຍເວົ້າ. ເອີ ເຮັດເຊີຢູ່. ລູກຊາຍເພິ່ນວ່າເປັນລຳບຶມແລ້ວ ເອົາເງິນປ້ອນໃຫ້ແມ່ວ່າໄປເບິ່ງລຳເລືອມັນໃຫ້ພໍ່ນັ້ນ ມັນຂາຍປາ ໃຊ້ທີ່ໄຫນເປັນໂຕຜູ້ຂອງຂາຍປາ ເພິ່ນເລົ່າມາແລ້ວ ບັກອ້ອຍຕາຍແຕ່ເຫິງເພິ່ນລະ 500 ກໍມີແຕ່ບ້າຊື້ຢາດອກໃນເຮືອນວ່າຊັ້ນ ຢາກເບິ່ງແມ່ ອັນແມ່ເອີຍ ໄປເບິ່ງລຳເລື່ອງ ເພິ່ນຊື້ກິນມັນໃຫ້ ຂາຍປາໃຫ້ພໍ່ນັ້ນ 200 ຊື້ກັບ ເປັນນຳລູກນີ້ແຫຼະ ບາງໃຫຍ່ຍັງໃຫ້ກູ 100 ໜຶ່ງ ກູຊົກໄດ້ກໍຫົວຊົ່ວ ໄປ ດຽວໄປສົ່ງພະກ່ອນນະ ມາແລ້ວກໍຊິໄດ້ສົ່ງແລ້ວເນາະ ນັ້ນມາໃຫ້ເຫັນໜ້າແດ່ ຫຼານນັ້ນ ດຽວໃຫຍ່ຈັກໜ້ອຍຊິພາມາຫຼິ້ນນຳ. ຫຶ? ຫົວແລ້ວບໍ່? ຫາກໍເລີ່ມຍິ້ມເລີ່ມຫົວ. ເອີ ມັນເຫັນຫຸ່ງແຈ້ງ. ພະໃນວັດແລ້ວລຽບຮ້ອຍພີ່ນ້ອງເນາະ ແລ້ວກໍຊິເມືອສົງພະໃນບ້ານບັດນີ້ ສົງພະໃນເຮືອນເນາະ ສົງແລ້ວນະ ມາພໍດີໄດ້ສົງພະພີ່ນ້ອງ ມາຖືກມື້ພໍດີເນາະ ຜູ້ໃດຢາກມາສົງກໍມາສົງໄດ້ພີ່ນ້ອງເນາະ ເພິ່ນກຳລັງເລີ່ມໃຫ້ສົງເນາະ ມາໄດ້ພີ່ນ້ອງບັດນີ້. ແມ່ເຕີຍຕໍ່ຍອດນຳເພິ່ນພີ່ນ້ອງເນາະ ຕໍ່ຍອດສ້າງພະໃຫຍ່ ປີໃໝ່. ເອົາ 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 ເອີ ສະອອຍເດ້ ເອົາ ເອົາໃສ່ນຳກັນໂລດນີ້. ເອົາ ຕໍ່ ເອົານ້ອງຕໍ່ນຳກັນແຫຼະ. ເອົາ ຕໍ່ຍອດນຳກັນ. ເອີ ເອີ ເອົາອ້ອຍ ເອົາ ນາງເຕີຍ. ເອີ ເດີ ເດີ ປີໃໝ່ໃຫ້ລູກຫຼານມີໂຊກມີໄຊເດີ. ນຶກສິ່ງໃດປາດຖະໜາສິ່ງໃດ ຂໍໃຫ້ໄດ້ສົມຄວາມມຸ່ງມາດປາດຖະໜາ ເງິນໄຫຼນອງທອງໄຫຼມາ ກິນບໍ່ບົກຈົກບໍ່ລົງເດີ ສູ່ຜູ້ສູ່ຄົນເດີ. ສາທຸ ສາທຸ. ຈະເລີນ ຈະເລີນ. ພີ່ນ້ອງເນາະ ອອກຮອດວັດແລ້ວກໍອອກເມືອເລີຍບັດນີ້ ໃຫ້ເບິດໂສກເບິດເວນເບິດກຳ ໃຫ້ມັນໄປນຳປີເກົ່າເນາະ ໃຫ້ມີແຕ່ສິ່ງດີໆເຂົ້າມາບັດນີ້. ໄປ ຕໍ່ຍອດສ້າງພະໃຫຍ່ແລ້ວແຫຼະພີ່ນ້ອງເນາະ ຜູ້ໃດຢາກມາຕໍ່ຍອດ ຫຼືຢາກມາຫົດສົງກໍມາໄດ້ພີ່ນ້ອງເນາະ ເຂົາເຈົ້າເລີ່ມຫົດແລ້ວເນາະ ເຮັດນ້ຳຫອມໄວ້ແລ້ວເນາະ. ວັດບ້ານປູ່ຍ່າບອຍພີ່ນ້ອງເນາະ ວັດສາຍລົມນິເວດພີ່ນ້ອງ ຊື່ວັດເນາະ ນີ້ ສາຍລົມນິເວດເນາະ. ຜູ້ໃດຢາກມາທຳບຸນ ຫຼືວ່າຢາກມາຕໍ່ຍອດສ້າງພະໃຫຍ່ກໍມາສ້າງໄດ້ພີ່ນ້ອງເນາະ ເພິ່ນຊິເຮັດພະໃຫຍ່ທີ່ສຸດໃນອັນປະເທດລາວ ພະໃຫຍ່ ພະສູງທີ່ສຸດຫັ້ນນະພີ່ນ້ອງ ສູງທີ່ສຸດໃນປະເທດລາວເພິ່ນຊິເຮັດເນາະ ໃຫ້ສູງກວ່າພາກໃຕ້ພາກເໜືອອີກ ກໍເລີຍວ່າຮັກກໍໄດ້ແຕ່ເຄິ່ງທ່ອນນີ້ລະເນາະ. ດຽວຊິເມືອສົງພະໃນບ້ານເຮົາຕໍ່ບັດນີ້ ປູ່ກັບຍ່າພີ່ນ້ອງ ສົງພະໃນບ້ານບັດນີ້ ສົງພະໃດກໍບໍ່ສູ້ພະໃນບ້ານດອກພີ່ນ້ອງເນາະ. ເອົາໃຫ້ໝັ້ນໃຫ້ຍືນເດີ ມາຍາມໃດເຮົາເຫັນເດີປູ່ເດີ. ມາຍາມໃດກໍໃຫ້ເຫັນໄດ້ ຢ່າພາໄປໃສ ໄປໃສໄດ້ ພໍ່ແມ່ເຮົາກໍເບິດແລ້ວ ອາໄສປູ່ເດີ ເບິດແລ້ວໄດ໋ເນາະ. ບັກບຶ້ມມັນກໍອອກມາຂໍ ແມ່ປາກໍມາກ່ອນ ໃຫ້ລ່ຳໃຫ້ລວຍລູກຫຼານ ໃຫ້ໄດ້ເພິ່ງໄດ້ອີງທຸກຄົນເດີ. ພອນສົງແລ້ວ ເອົາ ເອີ ພອນສົງ ສົງປູ່ແມ ສົງແລ້ວ ເອົາມາສົງຍ່າບັດນີ້ ເອົາມາກະຊາມ ໃຫ້ມັນຄູ່ຄົນຕິລະ. ບໍ່ ສົງກ່ອນໂລດ ດຽວສົງນຳຫຼັງ. ໃຫ້ຮັ່ງໃຫ້ມີ ຫາຫຍັງກໍໃຫ້ຂຶ້ນເມືອກເມືອກ ຫຼາຍປານຫຍັງ ປີໃໝ່ ໃຫ້ໂຊກ ໃຫ້ໂຊກໃຫ້ລາບແລ້ວບາດນີ້ ປີໃໝ່ເດ້ ໂຕເກົ່າຖິ້ມໄປເລີຍເດີບາດນີ້. ມັນເວົ້າເປັນເດ້ ມາຍາມໃດກໍໃຫ້ພໍ້ໄດ້ ມັນຜູ້ໃຫຍ່ມັນກໍເວົ້າເປັນເດ້ເຈີຍເອີຍ. ລູກຫຼານກໍໃຫ້ຢູ່ດີມີແຮງ ເຫັນໜ້າກັນທຸກປີ ທຳກໍໃຫ້ໄດ້ລ້ຽງໝູກໍໃຫ້ໂຕໃຫຍ່ໄວ. ນັ້ນກໍດ້ວຍຫາເມື່ອຍລ້ຽງໝູກໍໃຫ້ເບິ່ງກັນ ເບິ່ງປູ່ເບິ່ງຍ່ານັ້ນສຸດແລ້ວ ເຖົ້າແລ້ວ. ໄປໃສບໍ່ໄດ້ ໄປໃສບໍ່ໄດ້ ຈົບ. ບໍ່ເຫັນແມ່ເຖົ້າ ທາງນັ້ນກໍຍັງຈະປູຈະຫຍ້າ ມາເບິ່ງເອົາຊູ ເດີ ຂໍໃຫ້ຍ່າສຸຂະພາບແຂງແຮງ ຢູ່ດີມີແຮງ ຢູ່ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານຕະຫຼອດໄປເນາະ. ຖ້າຈົນລູກຫຼານພຸ້ນແຫຼະ ປະສົບຄວາມສຳເລັດພຸ້ນແຫຼະ. ເຫັນແລ້ວເດ້ ເຫຼນກັບລູກ ເຫັນເຫຼນແລ້ວເດ້. ຍ່າກັບປູ່ກໍໄດ້ເຫັນເຫຼນແລ້ວເດ້. ຍັງ ດຽວມື້ໜ້າຊິພາມາຫຼິ້ນນຳ. ໃຫ້ມັນຫົວ ຍັງບໍ່ທັນໄດ້ເຫັນ. ບໍ່ ໃຫ້ມັນຫົວຊະກ່ອນເດີ. ສາທຸ ລູກຫຼານ ໃຫ້ຢູ່ດີມີແຮງ ໃຫ້ລ່ຳໃຫ້ລວຍ ໃຫ້ເບິ່ງປູ່ເບິ່ງຍ່າເດີ. ຕອນຈົບແລ້ວເດນີ້ ຕອນຈົບ ມັນຈົບແລ້ວ ມັນເຖົ້າແລ້ວ ໄປໃສບໍ່ໄດ້ ລູກຫຼານເອີຍ ນັ່ງກະໝອກຢູ່ ຍັງໄປເບິ່ງໝໍລຳໄດ້ຢູ່ ຍັງໄປເບິ່ງໝໍລຳໄດ້ຢູ່ ໄປບືນໄປ ແມ່ເຖົ້າກໍຢາກໄປ ເຂົາຫົວຊວດໆ ມື້ ນັ້ນເດ້ພີ່ນ້ອງ ຊີ້ໜ້າລູກກັບມື ແລະເອົາເງິນໃຫ້ແມ່ 100 ໜຶ່ງ ຈຶ່ງຕົກຄັນໄດ ເຂົາຫົວ ເຫຼືອແຕ່ປູ່ກັບຍ່າແຫຼະພີ່ນ້ອງ ແມ່ໃຫຍ່ບອຍກໍເສຍແລ້ວເດ້. ຜູ້ເຖົ້າທາງນີ້ກໍມີແຕ່ປູ່ກັບຍ່ານີ້ແຫຼະ ໝົດເທົ່ານີ້ແຫຼະ ການນັ້ນເຂົາເຈົ້າ ໝົດແຫຼະ ພໍ່ເຖົ້າແມ່ເຖົ້າກໍໄປເບິດແຫຼະ. ຖ້າພຸ້ນແຫຼະ ຂາຍໝູເດືອນ 5 ແລ້ວຈະຊິພາອີ່ລອຍມາຫຼິ້ນນຳ. ເອົາມາໃຫ້ເບິ່ງແດ່ ຊິພາເຫຼນມາຫຼິ້ນນຳພີ່ນ້ອງເນາະ. ແລະຖ້າເພິ່ນໃຫຍ່ອີກຈັກໜ້ອຍກ່ອນ ໃຫ້ມັນຫົວ ໃຫ້ມັນຮູ້ຈັກຫົວ ຮູ້ຈັກຫຼິ້ນ. ໄອ້ລອຍຫົວເປີຍໆ ພໍດີໜ້າຮັກນັ້ນ ນັ່ງໄດ້ກ່ອນຈັ່ງຊິພາມາ. ເຮົາໄປໄກ ພໍດີໜ້າມັນຮັກ ມັນໜ້າຫົວໜ້າໂອໜ້າເອ ຍັງບໍ່ທັນຮູ້ຈັກປານໃດຢູ່ ຍັງນັ່ງບໍ່ໄດ້ ຢູ່ທຸ່ງເກົ່າ ນັ່ງໄດ້ ນັ່ງໄດ້ ນັ່ງຄຸກກົກ ເລີຍເຫັນບໍ່ເຂົາເອົາມາ ນັ່ງໄດ້ ກຳລັງພິກ ກຳລັງນອນຕະແຄງ ຕອນນີ້ຮັກກັບກຳລັງພິກ ຍັງບໍ່ທັນຄານໄດ້. ສູ້ເດີ ຫຳຕັ້ງໃຈເດີ ໄດ້ລູກໜຶ່ງແລ້ວເດີລູກ ແນວໃດກໍສູ້ ພະຍາຍາມສູ້ຢູ່. ໝູກໍ 24 ໂຕ ຖ້າເດືອນ 5 ເມື່ອຍກໍໃຫ້ຄວາມອົດທົນ. ບອກຜິວ ຜິວ ມຶງຢ່າກິນເດີ ດອງຫຼານກູນະ. ຄັນວ່າດອງນີ້ກໍບໍ່ມີຜົວ ດອງນັ້ນກໍບໍ່ມີເມຍວ່າ ຢ່າກິນກັນເດີເຮີ້ຍ ຜິວຫາມຶງວ່າ ຫົວ ບໍ່ບຶ້ງມາເອົາ ຫວ່າງເຂົາເປີດຮ້ານໄປ ແຫຼະພີ່ນ້ອງເນາະ. ມາສົງພະເນາະ ສົງພະສົງທາດແມ່ໃຫຍ່ ແລ້ວກໍມາສົງປູ່ກັບຍ່າ ມາຄູ່ປີ. ແຕ່ວ່າອີ່ພໍ່ບໍ່ຢູ່ ອີ່ພໍ່ລົງຂອງລະ ພຸ້ນແຫຼະ ມື້ແລງພຸ້ນແຫຼະ ຈັ່ງຊິເມືອສົ່ງອີ່ພໍ່ກະ ໄປເລີຍເດີພີ່ນ້ອງ ຄລິບນີ້ເນາະ. ເມືອແລ້ວຊິເມືອບໍ່?